ມາຂໍຊື້ບັກຫຸ່ງນຳພໍ່ເຖົ້າຊ້າງພີ່ນ້ອງ ວ່າຊິເອົາໄປຕຳສູ່ຊ້າງກິນ. ມື້ນີ້ສາວລອຍອອກມາຊິເຮັດກັບເຂົ້າສູ່ຊ້າງ. ມັດໄປເລືອກເອົາໂລດແຫຼະ. ແລ້ວໝາກພໍດີຕຳນີ້ແຫຼະ. ມີບໍ່? ຫຶ? ມີບໍ່? ພໍບໍ່? ເອົາ ເທົ່າໃດ? ໃຫຍ່ກວ່ານັ້ນໜ້ອຍໜຶ່ງກໍໄດ້. ເອີ ມີບໍ່? ຫຼາຍຄົນເລີຍ. ເອົາ ໂອ້ ພໍດີ ນີ້ເລີຍ ພໍດີ ພໍດີ ຕຳແຊບ. ນີ້ ຂອງລາວນະເປັນແບບກ່ອນໝູ່ພີ່ນ້ອງ. ຕົ້ນດຽວນີ້ນະ ພໍໄດ້ຕຳເລີຍ ເນາະ. ເດ້ ຕົ້ນນະກຳລັງເປັນນະເນາະ ສອງສາມຕົ້ນນະ. ປູກຄັນໜອງນະ ມັນງາມພີ່ນ້ອງ. ເພາະວ່າເຮົາຫົດນ້ຳມັນ ເອີ ຕະຫຼອດ. ມັນງາມເດ້ ມັນຢູ່ຄັນໜອງ ມັນຕົ້ນໃຫຍ່. ກຳລັງເລີ່ມເປັນດອກເພິ່ນ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆຈ້າ ຕອນນີ້ 10 ໂມງກວ່າພີ່ນ້ອງ. ຫາກໍມາແຕ່ຈອບເຂົາເຈົ້າເນາະ ເຈົ້າມາແຕ່ຈອບຄົນປ່ວຍກັບສາວລອຍ. ຫາກໍມາ ແລ້ວກໍວ່າມື້ນີ້ວ່າຊິເຮັດກິນສູ່ຊ້າງກິນເນາະ. ກຳລັງ ມື້ວານນີ້ຢຸດງານໄປໜຶ່ງວັນພີ່ນ້ອງ ຊ່າງວ່າໄຖນາ ຄືໄຖນາແລ້ວໄວແທ້. ຮະ? ໄປໄຖນາບໍ? ເອີ ຢາກຢຸດບໍ່ຢຸດແລ້ວແຕ່ເຈົ້າດອກ ແລ້ວແຕ່ຊ່າງກໍບໍ່ເລັ່ງດອກ ໃຜເຮັດນາກໍຢຸດ ຢຸດໄປເລີຍກໍໄດ້ ຖ້າຍາມມີເງິນອີກຈັ່ງເຮັດອີກກໍໄດ້. ເອີ ເອົາແຫຼະ ຢ່າຟ້າວເບີກຕິລະ ເບີກຢູ່ໃຫ້ຜູ້ລະພັນຊະ. ສ້າງລ້ານເທົ່າໃດກ້າວ. ທີມເວີກ ບໍ່ແມ່ນທີມເວີກບໍ? ສະຫຼຸບມື້ນີ້ຄືປ່ຽນແຜນໄວແຫຼະ. ເຮົາວ່າຊິໃສ່ຫຍັງເກາະ ປັດລົມ. ປັດລົມກໍທາສີມັນຍັງບໍ່ແຫ້ງ. ອໍ ທາໃໝ່ແລ້ວບໍ? ມັນໄດ້ພິກກັບມາທານີ້. ອໍ ທາແລ້ວ. ອໍ ກໍເລີຍວ່າມາເຮັດໂຕນີ້ເນາະ ເຂົາເອີ້ນໃສ່ເສັ້ນເນາະ ໃສ່ເສັ້ນ ໃສ່ວົງກົບໄວ້ພີ່ນ້ອງ. ໃສ່ເສັ້ນໃສ່ວົງກົບໄວ້ ເພື່ອຊິໄວ້ໃສ່ແອ້ມເນາະ ໄວ້ແອ້ມ. ໂພດຊ່າງດາວ ໄດ້ຊິມີເງິນໃຊ້ຊະ. ອອກໃຫ້ຂ້ອຍກ່ອນຊະ. ເຊັນຄ່າຊ່າງໄວ້ບໍ່ໄດ້ບໍ່? ໄດ້ ໄດ້ ໄດ້. ເງິນເດືອນອອກຈັ່ງຊິຈ່າຍຄ່າຊ່າງ. ໄດ້ ບໍ່ເປັນຫຍັງ ເພິ່ນກໍມີ. ເອີ ບໍ່ເປັນຫຍັງ ໂອເຄຊັ້ນນະ. ກາຍນັ້ນຂີ້ດອກ. ໂອ້ ຮ້ອຍລະເທົ່າໃດ? ຮ້ອຍລະ 130 ບໍ່? ຮ້ອຍລະຍີ່ ຊ່າງລ້ານວະ. ໂອ້ຍ ບໍ່ຍາກນະ ຊ່າງດາວຈ່າຍໃຫ້ກໍໄດ້ນະ ບໍ່ຍາກ ຊ່າງດາວລາວ. ວົງກົບຄືບໍ່ທາສີໄວ້ກ່ອນ ຊ່າງທ້າວ? ທາແລ້ວເນາະ ມັນກໍເຫັນແຕ່ວ່າ ທາສີຂາວ. ມັນຊິຂູດເວລາເຮົາໃສ່. ຮະ? ເວລາເຮົາໃສ່ຂູດ ໃສ່ແລ້ວ. ອໍ ໃສ່ແລ້ວ ແລ້ວແຕ່ເຈົ້າດອກຊັ້ນນະ. ເຈົ້າຢາກໃສ່ກ່ອນທາກ່ອນກໍແລ້ວແຕ່ຊ່າງ ຫຼືວ່າຢາກງ່າຍກໍທາແລ້ວຈັ່ງເອົາໃສ່ກໍໄດ້. ອໍ ເອົາແລ້ວແຕ່ຊ່າງ ຖະໜັດແບບໃດກໍຈັດໂລດ. ມື້ນີ້ມາກັນຫ້າຄົນຄືເກົ່າພີ່ນ້ອງ ເພາະວ່າຊ່າງແປລາວຂໍບາຍແລ້ວ ລາວໄຖນາ ລາວເຮັດນາຫຼາຍເນາະ. ທົ່ງນ້ອຍກໍເຮັດນາ ທົ່ງໃຫຍ່ກໍເຮັດ. ສຸດທ້າຍກໍໄດ້ໃສ່ວົງກົບໃໝ່. ມາເອົາຂ້າງນີ້ກ່ອນ ຂ້າງນີ້ກ່ອນມາ. ຄັນແມ່ນວ່າມາຄິດໄດ້ຕອນນີ້ນະ ບໍ່ຊື້ຊ້ຳວົງກົບໃໝ່. ຕັດໃໝ່ 48 ໃສ່ເລີຍ. ມາຄິດຜິດລະ ມາໃສ່ວົງກົບໃໝ່ພ້ອມ ຢ້ານມັນບໍ່ແຂງເລີຍພີ່ນ້ອງ ຢ້ານມັນໄຂວ້ ຢ້ານມັນຕີງ. ມາຄິດໃສ່ ບໍ່ໃສ່ດີກວ່າ ຄັນແມ່ນແທ້ ເພາະວ່າຈັ່ງໃດມັນກໍບໍ່ໄດ້ຖືກແດດຖືກຝົນຢູ່ແລ້ວເດ້. ບານລະ 900 ພຸ້ນ ໄວ້ຖືກໆ. ຄິດຜິດເລີຍ ນີ້ແຫຼະ ບໍ່ເຄີຍເຮັດພີ່ນ້ອງ ບໍ່ເຄີຍເຮັດເຮືອນໄມ້ ນີ້ແຫຼະຍາກ ບໍ່ມີປະສົບການ. ແຕ່ວ່າມັນກໍບໍ່ເປັນຫຍັງດອກ ແຕ່ວ່າມັນກໍດີກວ່າບໍ່ໃສ່ ແຕ່ວ່າມັນຫາກເປືອງງົບເຮົາເດ້ ເພາະວ່າມັນກໍບໍ່ໄດ້ຖືກໆເດ້ ບານນີ້ມັນກໍບານລະ 900 ປົກກະຕິບານລະ 700 ເຮົາສັ່ງພິເສດເຮັດແບບນີ້ມັນ 700-900 ພຸ້ນເດ້ຕໍ່ອັນ. ຊ່າງປຸ ຊ່າງນູນຢູ່ລຸ່ມ ຢືນໄມ້. ບໍ່ໄດ້ບານຕ່ຳບານສູງນະ. ອັນນີ້ຄືໃສ່ໜ້າຕ່າງຈ້າ ໜ້າຕ່າງກໍບໍ່ໄດ້ກວ້າງບໍ່ໄດ້ໃຫຍ່ປານໃດພີ່ນ້ອງ ກວ້າງແມັດ 1 ສູງແມັດ 20 ເນາະ ໜ້າຕ່າງ. ເອົາໜ້ອຍ ເອົາແຄບກວ່າເກົ່າ ເອົາໜ້ອຍກວ່າເກົ່າ ເພື່ອໄປໃສ່ກະຈົກອາລູມີນຽມ ຫຼືວ່າໄປໃສ່ຂອບເນາະ ມັນກະຊິຕົກຢູ່ປະມານບໍ່ຮອດແມັດພີ່ນ້ອງ ປະມານ 90 ນີ້ແຫຼະ ປະມານເຫຼືອ 90 ເນາະ ລວມແລ້ວ ຄວາມກວ້າງໜ້າຊິເຫຼືອ 90 ຄວາມສູງໜ້າຊິເຫຼືອແມັດ 10 ນີ້ແຫຼະ ຫຼືແມັດນີ້ແຫຼະ ຄວາມສູງ ເພາະວ່າບານອາລູມີນຽມມັນຊິມີສອງຊັ້ນເນາະ ຄວາມເຫຼືອຢູ່ 80-90 ເນາະ ຄວາມກວ້າງ ບັດໄປໃສ່ນະ. ຂອບປະຕູນີ້ບໍ່ ຊິທາສີຂາວເນາະ ຂອບວົງກົບ ທາສີຂາວເລີຍ ຂອບມັນ. ສ່ວນກະຈົກຄິດວ່າຊິໃສ່ສີຄືກັນກັບໃນບ້ານ ບໍ່ສີຄືກັນໃນບ້ານກໍຊິເອົາສີດຳປະມານນີ້ແຫຼະ. ເພິ່ນທາສີພີ່ນ້ອງ ໃຫ້ເພິ່ນທາຮອດ ທາທາງຫຼັງນຳເດ້ ເພາະວ່າມັນຊິໄດ້ເຫັນຍອຍມັນເນາະ ເພາະວ່າອັນນີ້ນະ ບໍ່ຊິໃຫ້ເຂົາເຈົ້າສະຕິດແບບໃຫ້ມັນເຫັນຍອຍ ບໍ່ໄດ້ຕິດແບບຕິດກັບແປ້ນ ເຮົາແນມອອກໄປທາງນອກກໍເຫັນ ທາງໃນກໍເຫັນເນາະ ໄປທາສີໄປເລີຍ. ອັນນີ້ກໍທາສີຄືກັນ. ປະມານນີ້. ທາແຕ່ມຸມມັນເຫັນນີ້ກໍໄດ້ ຊ່າງທ້າວ ທາແຕ່ມຸມມັນເຫັນນີ້ກໍພໍ ກັບມຸມຂ້າງໆນີ້ກໍພໍ ທັງຫົວຕົວນີ້ບໍ່ຕ້ອງທາກໍໄດ້. ທາງໃນ ເບື້ອງໃນກໍບໍ່ທາສີ ເຮັດເພດານຢູ່. ຮະ? ທາງໃນກໍບໍ່ທາສີ. ມັນກໍເຫັນຄືເກົ່າ ແຕ່ວ່າເຮັດເພດານ ເຫັນໜ້ອຍໜຶ່ງ ເປັນແກ້ມ. ຄັນບໍ່ເຫັນກໍບໍ່ທາ ຕົວນັ້ນບໍ່ເຫັນ ຄັນເຫັນກໍທາຄືເກົ່າ. ປະມານນີ້ພີ່ນ້ອງ ອັນນີ້ຄິ້ວມັນ ອັນນີ້ວົງກົບນ້ອຍ ບານກະທຸງ. ປະມານນີ້ເນາະ ກຳລັງໃສ່ແອ້ມໄວ້. ແອ້ມໄວ້ ແອ້ມໄວ້ ພຸ້ນແຫຼະ ເດືອນໜ້າພຸ້ນແຫຼະຊິແອ້ມ. ຊ່າງດ່າເຮົາບໍ່ ເຮັດໄປເຮັດມາເງິນເບິດ. ປ່ຽນໄດ້ ປ່ຽນໄດ້. ເປັນໃດພີ່ນ້ອງ ວົງກົບໄມ້. ໃສ່ໜ້າຕ່າງນີ້ ໃສ່ທັງໜ້າທັງຂ້າງ ທາງນີ້ກໍຊິເປັນປະຕູທາງເຂົ້າພີ່ນ້ອງ ສອງຫ້ອງ. ທາງຫຼັງນີ້ບໍ່ມີເນາະ ທາງຫຼັງນີ້ບໍ່ໄດ້ໃສ່ປ່ອງຢ້ຽມ ບໍ່ໄດ້ໃສ່ເດີພີ່ນ້ອງ ທາງຫຼັງປ່ອງຢ້ຽມ ປ່ອຍມັນທຶບເລີຍນະ. ແຕ່ວ່າມັນຊິງາມຢູ່ ເພາະວ່າເຮືອນເຮົາແອ້ມ ເຮົາຊິທາສອງສີ ຊິມີສີແອວມັນ ແລ້ວກະສີຕົວບ້ານເນາະ ຄ້າຍໆຄືໂມເດີນ. ສີແອວນີ້ບໍ່ວ່າຊິທາສີເທົາ ເອົາເປັນສີເທົາເນາະ ສີຕົວບ້ານຊິເປັນສີຂາວ ສີຄຣີມ ອີ່ຫຍັງປະມານນັ້ນ ສີຄຣີມ ປະມານນີ້. ຕອນເຊົ້າກໍພໍດີໄດ້ຢຸດພັກແລ້ວເນາະເຈົ້າ. ຜູ້ໃດເກາະໄຖຫຸດນານະ? ຊ່າງລ້ານບໍ່? ຊ່າງລ້ານຜູ້ດຽວ. ຊ່າງດາວເຈົ້າກໍຫວ່ານເຂົ້າແລ້ວແຫຼະ. ຄືແລ້ວໄວແທ້ນາ ຊຸມເຈົ້າເຮັດຫຼາຍບໍ່? ຂອງເຈົ້າສີ່ໄຮ່. ໄດ້ເຂົ້າຈັກສອບແຕ່ລະປີ? ນາຂ້ອຍຊ່ຳໄຮ່ດຽວກັບລາວ ນາຂ້ອຍນະ. ຮະ? 60 ປາຍ. ໂຫ ໄດ້ 60 ປາຍສອບ ນາສີ່ໄຮ່ນະ. ປາດໂທ້ ໄຮ່ໃຫຍ່ເລີຍເນາະ. ບໍ່ວ່າໄດ໋ ໄຮ່ໜຶ່ງຈະຢາກຊ່ຳເຄິ່ງເດີ່ນຂ້ອຍພີ້. ໄຮ່ລະໄລ່ ຢາກວ່າເບິດເດີ່ນພຸ້ນແມ່ນບໍ່ ໄຮ່ໜຶ່ງນະ? ພໍ ເຮັດນາສີ່ໄຮ່ ຄັກແລ້ວ ເຂົາວ່າໄດ້ນາໄຮ່ໃຫຍ່ ເຮັດໄຮ່ສີ່ໄຮ່ແລ້ວເລີຍ ບໍ່ໄດ້ຍາກແບບໄຖຫຸດຫຼາຍໄຮ່ ບໍ່ໄດ້ໄຖຫຸດ ໄຖ ໄຖຫວ່ານເລີຍ ຄັກເນາະ ສະບາຍເລີຍວ່າ. ດຽວຖ້າລໍຕິດຕາມເບິ່ງພີ່ນ້ອງວ່າມື້ນີ້ຊິແອ້ມໄວ້ແລ້ວບໍ່ເນາະ ເພາະວ່າມື້ນີ້ເຂົາເຈົ້າກໍຊິຕີເສັ້ນໄວ້ ເຂົາເອີ້ນຕີເສັ້ນໄວ້ພີ່ນ້ອງເນາະ. ໂອ້ໂຫ ພາສາໄທເອີ້ນຕີຫຍັງເນາະ ອັນນີ້ຄືຕີໄມ້ເສັ້ນໄວ້ ຕີໄມ້ເສັ້ນໄວ້ ແລ້ວກໍມີແຕ່ແອ້ມ ແອ້ມ ແອ້ມ ແລ້ວກໍແລ້ວເນາະ. ອັນນີ້ ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈເດີພີ່ນ້ອງເນາະ. ພໍ້ກັນຄລິບໜ້າ ໄປແລ້ວ ສະບາຍດີ. ມື້ນີ້ອອກມາເຮັດກິນເຂົ້າເຮືອນຊ່າງ.